ကျင်းကလေးတွေတောင်းပြန်တဲ့အခါပန်းမလေးတွေရှပ်ပေးပြကျင်းကလေးတွေတင်းစူတော့ပါဘုံမှာမျက်ခင်းစိမ်များဦးမျိုးလို့မိသားရလန်းခင်ပြကြမှာဆန်းကြောင်ကလေးတွေတောင်းနေပြီးကွာမင်းသဘင်လေးတွေတိတ်လာတဲ့အချိန်ကွာ เมื่อเมื่อกี้ยังเลยดีเดมาเมื่อสันเดอร์ที่ต้องมาเจอเนี่ยค่ะบ้านบุกเลยรีชัดด้วยพี่จีนักเลยรู้จีนไม่สู้ร้องบ้างผมว่าเมื่อคืนใจเมียอุ้มยังรู้ไม่ลายาลังยังไม่จำมาสัญญาบุกเลยรีดาวดูดีดีกว่าเมื่อสุดเป็นเลยดูเต็มลายเรื่องเชิงว่า ဆိုတော့ပါဘုံမှာမျက်ခင်းစိမ်များဦးမျိုးလို့မိလာရလန်းခင်ပြကြမှာစံကြောင်ကလေးတွေတောင်းနေပြီးကွာမင်းသဘင်လေး